ତ ଆଜ୍ଞା ଦେଖୁନ୍, ଥମ୍ବନେଲ୍‌ରେ ଯେନ୍ତା ଦେଖଲେ କି ହ୍ୱାଟ୍ସଆପ୍‌ରେ ଆପଣ ଗଭର୍ନମେଣ୍ଟ ସ୍କିମ୍‌ର ସବୁ ଆପଣ ଆନ୍ସାର୍ ପାଇପାରବେ। ଆପଣ କେବେ ସୁଭଦ୍ରା ଯୋଜନା ପଇସା ପଡ଼ବା, କେବେ ସୁଭଦ୍ରା ଯୋଜନା ଅନଲାଇନ୍ ହେବା, କାଲିଆ ଯୋଜନା ପଇସା କେବେ ପଡ଼ବା, ଆପଣ PM କିଷାନ ପଇସା କେବେ ପଡ଼ବା, ଇ ଜାଗାରେ ଆପଣ କ୍ୱେଶ୍ଚିନ୍ କରି କରି ଆପଣ ଆନ୍ସାର୍ ପାଇପାରବେ। ଦେଖୁନ୍, ହ୍ୱାଟ୍ସଆପ୍ ଗୁଟେ ନୂଆ ଅପଡେଟ୍ ଦେଇଛେ। ତ ଦେଖୁନ୍, ହ୍ୱାଟ୍ସଆପ୍‌କେ ଫାଡ଼ି ଦଉଛେଁ। ତ ଫ୍ରେଣ୍ଡ, ଇ ଯେନ୍ ଶାଗୁଆ ଲାଲ୍ ମିଶ୍ରି ଚିହ୍ନା ଏନ୍ତା, ମିକ୍ସ ଚିହ୍ନା ଏନ୍ତା ଯେନ୍ ଅଛେ, ଇ ଜାଗାରେ ଆପଣ କ୍ଲିକ୍ କରବେ ହ୍ୱାଟ୍ସଆପ୍‌ରେ। ତ ଇହାଦେ ଆପଣ ଯେକୌଣସି କ୍ୱେଶ୍ଚିନ୍ କରବେ ବୋଲେ ଆପଣକେ ଆନ୍ସାର୍ ଦେବା। ତ ଦେଖୁନ୍, ମୁଇଁ କାଲି ଇନଷ୍ଟଲ୍ କଲେ, ସରି, ହ୍ୱାଟ୍ସଆପ୍ ଅପଡେଟ୍ କରିକିନା କ୍ୱେଶ୍ଚିନ୍ କରିଛେଁ, ସୁଭଦ୍ରା ଯୋଜନା ଅନଲାଇନ୍ ଡେଟ୍ ବୋଲିକରି। ତ ଏନେ କାଣା ଲେଖିଛେ? The Subhadra Yojana online application is expected to start August 2024 ବୋଲେ ଅଗଷ୍ଟ ମାସରୁ ଚାଲୁ ହେବା ଅନଲାଇନ୍ ବୋଲି ଇନ ଆନ୍ସାର୍ ଦେଇଛେ। ତ ଫ୍ରେଣ୍ଡ, ଆପଣ ଯଦି ୟୁଟ୍ୟୁବ୍‌ରେ ଯେକୌଣସି କ୍ୱେଶ୍ଚିନ୍ କରବେ, ୟୁଟ୍ୟୁବ୍ ଆପଣ ବହୁତ ଭିଡ଼ିଓ ଆସବା, କିଛି ଫେକ୍ ଭିଡ଼ିଓ, 90% ଫେକ୍ ଭିଡ଼ିଓ ଆସବା। ତ ସେଥିଲାଗି ହ୍ୱାଟ୍ସଆପ୍‌ରେ କଲେ ଇଟା ଡାଇରେକ୍ଟ ଆମେ ଜାନିପାରମା ଯେ ଯେନ୍ କ୍ୱେଶ୍ଚିନ୍ କରିଥିବେ ସେଥିର୍ ଭଲ୍ ଆନ୍ସାର୍ ପାଇପାରମା। ଦେଖୁନ୍, ସୁଭଦ୍ରା ଯୋଜନାର ମୁଇଁ କ୍ୱେଶ୍ଚିନ୍ କରିଥିଲି, ସୁଭଦ୍ରା ଯୋଜନା ଅଗଷ୍ଟ 2024ରେ ଅଗଷ୍ଟ ମାସେ ଚାଲୁ ହେବା ବୋଲଛେ। ତ ଦେଖୁନ୍, ଇଟା launch by Bharatiya Janata Party, objective product finance assistant, beneficiary female citizen of Odisha। ଦେଖୁନ୍, ଖାଲି ଓଡ଼ିଶାରେ ଇଟା ଖାଲି ସୁଭଦ୍ରା ଯୋଜନା ଲାଗୁ ହେବା ବୋଲଛେ। ତ ଫାଇନାନ୍ସିଆଲ୍ ଆସିଷ୍ଟାନ୍ସ 50,000, 50,000 ଟଙ୍କା 2 ବରଷ କରି, ବରଷକେ 25,000 ଟଙ୍କା, ଆର ବର୍ଷ 25,000 ଟଙ୍କା ମହିଳାମାନେ ପାଇପାରବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ, ଜୁହାର।